ረዩም ወቅሩብ ነጋኩም ቴሌቪዝዮን ኤረትርያ ታብዕ ለህሌኩም ሓይሳም ወሓይሳት መጣብላትና፣ አሰላሙ ዐለይኩም። ምን እሊ እንዴ አትሌና እግል ዮም ምሴ ዱሉይ ለሀለ አክባር እንቀድም እልኩም። አክባር ለቀድም እልኩም መሐመድ ጅማ መሐመድ ዐመር አና። ከአሰልፍ ለዐባይ ርእሱም። እቅሊም ጋሽ በርካ ዝክረት 40 ሰነት መሕበር ወጠን አዋልድ አንሳት ኤረትርያ ዲብ ሻምበቆ ገአት። እት መጎሎ ጀርቤ ዘሪእ ሕሩይ ፍገሪት ሰኔት ትትረከብ ምኑ። እት ዔለባሬት ተእሂል ድንሽ ጥዑም እግል ሐረስቶት ተሀይባ። አሜሪካ ወቻይና ባሽል ክምሰልቱ ለሸርሐያሁ ህድግ ትጃረት ወደያ። ሚርሓይ መዓረደት ቬኔዙዌላ ሓዛብ መዓረደት ፈትን ክምሰል ሀለ ልትሐሜ። ቻይና ባክረት ዐባይ እግል ጀርቤ አስክ አብሑር ጀዚረት ታይዋን ነድአተን። መርሐበ ብኩም። ዝክረት ዕልብ 40 ሰነት መትአሳስ መሕበር ወጠን አዋልድ አንሳት ኤረትርያ እብ ደረጀት አቅሊም ጋሽ በርካ ዲብ ዮም 17 ኖቨምበር ዲብ ሽቢህ መዲነት ሻምበቆ ተዐየደት። ሰርገለ መናሰበት ከሊመት መሕበር ለቀደመት ርኢሰት መሕበር ወጠን አዋልድ አንሳት ኤረትርያ አቅሊም ጋሽ በርካ አሰይደ ይሕደጋ ዮሐንስ፣ ኤረትርይን አንሳት እብ ንዳለን ወእስትሽሃደን ለሰጀለያሁ ዐውቴታት አግማም ለልትሐበኖ እቡ ፍንቱይ ምዕራፍ ታሪክ ክምሰልቱ ሸርሐት። ሓክም አቅሊም ጋሽ በርካ አሰይድ አብርሃ ገርዘ እብ ተረቱ፣ ዶር ወመሻረከት ኤረትርያይት ወለት አንሳይት ዲብ ሐልፈ መራሕል ንዳል ወመዳፍዐት ሐቆለ ሐመዳ፣ ዲብ ገሌ ድዋራት ለልትርኤ ዐዋዲ ዴራይ እግል ሸነኮት ወመሻረከተን ዲብ ተዕሊም እግል ዓበዮት እዳረት አቅሊም ምስል ክሎም ሰብ ሽርከት እንዴ ትመቃርሐት እግል ትክደም ክምሰልቱ ሐበረ። እምብል ምዲር ምዴርየት ሻምበቆ አሰይድ ካሕሳይ አስራት፣ ክምሰሌመ ወካይል መካትብ ጀብህት ወመሕበር ወጠን ሸባባት ወደረሰ ኤረትርያ ከሊማት ደጉፍ አስመዐው። እሊ ክእኒ ዲብ ሀላ፣ ኩሉ ምዴርያት ጋሽ ለዓል ምን ክፍለት ናይለ ሐልፈ ወርሕ ኦክቶበር እንዴ አንበተ፣ እግል ዝክረት መትአሳስ ዕልብ 40 ሰነት መሕበር ወጠን አዋልድ አንሳት ኤረትርያ እብ ለትፈናተ ጽበጥ ክምሰል ዐየደያሁ ወኪል ኤሬና ሐበረ። ምን አቅሊም ጋሽ በርካ እንዴ ኢንፈግር፣ ዲብ አቅሊም ጋሽ በርካ ምዴርየት መጎሎ እግል ጀርቤ ለትዘረአ አካል ለትትሐመድ ፍገሪት ክምሰል ትረከበት ምኑ መስኡል መክተብ ውዛረት ሐርስ ዲበ ምዴርየት ሻብ ፍርዙን ገብረወልድ ሐበረ። ለጀርቤ ገአት ዲቡ እግል ዘሪእ አርበዕ ኖዕ ማሼላ፣ ሰለስ ጅንስ ብልቱግ፣ ክምሰልሁመ ዐተር ለሸምል ቱ። ሀደፍ ናይለ ምጅተማዕ እብ ዓመት ሐረስቶት እብ ፍንቱይ እብ ሰብ ምህነት ሐርስ ብሑስ ለገአ ዲቡ ዘሪእ እንዴ ትነፍዐው እተዮም እግል አበርከቶት ወዲብ ኖዕየት ተቅይር እግል አምጽኦት ክምሰልቱ ለሸርሐ ሻብ ፍርዙን፣ ለበርናምጅ እግል ልሰርገል ቀደም እለ እግል ክል 820 ሐረስታይ አህምየት ወግቡይ አፍረዮት ዘሪእ ወጂብ መሓደረት እግል 80 መሰል ሰኔት ላቶም ሐረስቶት ዕፍዕ ለተህሌት መሓደረት ክምሰል ተሄበት አፍሀመ። ክም ፍገሪት ናይለ ገአት ጀርቤ ዐተር ምን ርቡዕ ሄክታር 2 ኩንታል ወሰር ልትረከብ ዲብ ሀላ፣ ሱፍ ምን ሕድ ለሸቢህ ፍሒና 3 ኩንታል ወሰር እግል ልትረከብ ምኑ መስኢት ክምሰል ህሌት ተአምረ። ሐረስቶት እተዮም እግል ዓበዮት ወራታት ሕፍዘት ማይ ወትርበት መትሐሳር ዛይድ እንዴ ሀበው እግል ልሽቀው እቡ ለአትፋቀደ ምኤምራይ ዐማር ብቅል ሻብ ድሳለ ሐጎስ፣ እብ ተረቱ ሒን ዘሪእ ዲቡ እግል ለሓፍዞ ወዘሪእ እግል ልባድሎ አትፋቀደ። እት ምዴርየት ዔለበርዕድ ለከድሞ ዝያድ 100 ሐረስታይ ወሰብ ጀራዲን ዲብ ዘሪእ ድንሽ ጥዑም እግል ትግባእ ለወጅበ መርዒት ክምሰልሁመ መናፍዑ ወግቡይ ሸቅየቱ ለከስስ ተእሂል ተሄበ። ለፈርዕ ውዛረት ሐርስ አቅሊም ዐንሰበ እንዴ ትነዘመ ምን ዮም 13 እስክ ዮም 15 ኖቨምበር ለተሄበ ተእሂል አተላላይ ናይለ ዲብ ለትፈናተ አውካድ ብሑሳት ለገብእ ዲቦም ዘሪእ ሐረስቶት እንዴ አመረው፣ በርናምጅ ደማነት ነብረ እግል አከዶት ለተሄብ ለዐለ ተእሂል ክምሰልቱ ዲበ መናሰበት ሸርሐ። ናይ ዶሉ መስኡለት ሐርስ ወአራዲ አሰይድ ክብረ ገብረመስቀል፣ ሐረስቶት እብ ኖሶም ካፊ ነብረ እግል ለአፍሩ ወዐዳጋታት ድዋራቶም እግል ለጠውኖ ምን አግደ አህዳፍ ናይሊ ተእሂል ክምሰልቱ ዲብ ሸርሕ፣ ዲብ ኩሉ ምዴርያት ሕድ ለሸብህ ተእሂል እግል ልትሀየብ በርናምጅ ክምሰል ሀላመ አትአመረት። ምኤምራይ ዐማራ ሐምሌ ወፈዋኪህ አሰይድ ከሰተ ጎይቶም ህዬ፣ ድንሽ ጥዑም እብ ለትፈናተ ሸክሉ ወአግቡዩ እግል ልዳሌ ለቀድር ሰበት ቱ፣ እት ሙነት አህምየቱ ዛይደት ክምሰልተ ሐብራ። ተእሂል ለነሰው እብ ተረቶም፣ ቀደም እለ እብ ብሑሳት ለተአከደ ብልቱግ፣ ማሼላ ወብዕድ ሰበት ናፍዐው በርከት ለቡ እተይ ክምሰል ረክቦ አመርደው። ሙዲር ምዴርየት ዔለበርዕድ አሰይድ መሐመድ ሓምድ ዐሽከራይ ዲብ አስመዐ ከሊመት፣ ሐረስቶት አህምየት ናይለ ተእሂል እንዴ ፈሀመው ለልእዎ መትሐሳር ዲብ ለሐምድ፣ ለዕልም ዲብ ብዕድ ሐረስቶት እግል ለዐድዎ እግል ልክደሞ አትፋቀደ። አንፋር ፈርዕ ውዛረት ተዕሊም አቅሊም ቅብለት በሐር ቀያሕ እግል ዓይለት ሹሀዳ ወድወ ለህለው ሰዳይት ዝያድ እግል ልትከደም እላ፣ ዲብ ዮም 16 ኖቨምበር ዲብ ምዴርየት ገልዐሎ ዐዶታት ዐኬሎ፣ ዐሰ ዒላ ወገልዐሎ ለትረከበ ሐምስ ዓይላት ሹሀዳ እግል ክልኤ ሰነት እግል መርዒተን መስኡልየት ዲበ ጾረው እተ መናሰበት ቱ። ሰዳይት ዓይለት ሹሀዳ ራሐት ደሚር ለከለቅ ውዳይ ስንቱ ለቤለው ለመዋጥኒን፣ ክል መዋጥን እግለ ሒለቱ ለሳምሐ እግል ሊዴመ አትፋቀደው። መስኡል ፈርዕ ተዕሊም አቅሊም ቅብለት በሐር ቀያሕ መምህር ረሺድ መሐመድ እግል ኤሬና ዲብ ሀበያ ሐብሬ፣ እሊ ዮም ዲብ ድዋራት ረዪም እንቡትት ለህሌት መባደረት ዲብ ለሐምድ፣ መአንበት ናይለ ግረ እለ እግል ልትበረዕዎ ስቱታም ለህለው ተዓውን ክምሰል ተአከደ። ሙዲር ምዲርየት ገልዓሎ አሰይድ መሐሙድ እብራሂም እብ ተረቱ፣ ለትነሰአት መባደረት ተአምርተ ናይለ ሕሹም ዐዋዲ ሸዕብ ኤረትርያ ክምሰልቱ ዲብ ሸሬሕ፣ ለመስኡልየት ናይ ክል መዋጥን ሰበት ገአት፣ እት ክሉ ድዋራት ወአጅህዘት እግል ተአተላሌ ክምሰል በ ሐበረ። መክተብ መሕበር ወጠን አዋልድ አንሳት ኤረትርያ ምዴርየት አፍዐበት፣ እብ ምህነት ወእቅትሳድ መቅደረት አዋልድ አንሳት እንደ አደቀበት፣ ዲብ መናበረተን አትሓያስ እግል ልምጸእ ለወድያሁ ጅህድ እግል መደት ሰለስ ወሬሕ እብ ለትፈናተ በህለት ዲብ አሻም ወፍዕል እተ ክምሰልሁመ እብ ሸቅየት ለትፈናተ አላት ፍዕሎ 20 አንሳት አድሐራ። መስኡለት ናይለ መሕበር አሰይደ ፋጥነ ሓምድ ዲብ አስመዐተ ከሊመት፣ አህምየት ናይለ ድራሰት እንደ ሸርሐት፣ እበ ለረክበያሁ በክት ዲብ እቅትሳደን አትሓያስ እግል ልውደያ፣ እብ ነሻጥ እግል ልክደመ እንደ አትፋቀደት፣ ለሸቅል እግል ልትዐወት እብ መጅሙዓት እግል ልትነዘመ ትፋኔት። ወኪለት ለደሐረያ እብ ጀሀተ፣ ለእግለ ረክበያ ምህነት ዲብ ፍዕል እግል ለአውዕላሀ እስትብዱያት ክምሰል ሀለያ ወለትትሐመድ ፍገሪት ክምሰል ትረከበት ምኑ እንደ ወደሐት፣ መቅደረተን ዝያድ እግል ወቀሎት እብ ሕበር ለሸቅየ ዲብ በክት እግል ልትረከብ እግለን አትፋቀደት። መስኡለት መሕበር ወጠን አዋልድ አንሳት ኤረትርያ አቅሊም ቅብለት በሐር ቀያሕ ሰይደ ጅምዐ ራኪ እግል እሊ እበ ከስስ ዲብ ሀበቱ ተውዴሕ፣ አዋልድ አንሳት ዓፍየተን ለልአደምን እተ ክምሰልሁመ እግል ለበንቱ ምህነት ለልአደቅብ ድራሰት እግል ልግበእ ምህም ክምሰልቱ ዲብ ሸሬሕ፣ ለደሐረያ እበ ረክበያሁ በክት ዲብ መናበረተን አትሓያስ እግል ሊደያ እተ እግል ዋድያ ካድም ለመሕበር ክምሰል ልትዓወን ምስለን አመርዴት። ሓይሳም ወሓይሳት መጣበላትና ለእግል ትታበዕ ዐልኩም አክባር ዐቱ፣ ሐቆ ለሐጫር መታብደይት አክባር ካርጅ መታብዐትኩም እንሴ። አሜሪካ ወቻይና ዲብ ዮም 17 ኖቨምበር ባሽል ክምሰልቱ ለሸርሐያሁ ናይ ውቁላም ሰብ ሰልጠት ትጃረት ህድግ እብ ተለፎን ክምሰል ወደያ ለሐብር ሀለ። እተ ህድግ ክልኢተን ለድወል ናይ ትጃረት ወህድገን እግል ለአትሐሶስያ ዲብ እትፋቅ ክምሰል በጽሐያ ተአምረ። ቻይና ወአሜሪካ ዲብ ሐልፈ ሳምኖታት ቅሩብመ ፍገሪት ክምሰል ዐለት እግሉ ለሸርሐያሁ ህድግ እብ ተለፎን ዋድያት ክምሰል ዐለያ ተቃሪር ለአክዶ። ለህድግ ምነ ሐልፈ ወሬሕ ማዮ እት ክሩም እግለ ዐለ ህድግ ትጃረት ገጽ ቀደም ናይ ክልኢተን ለድወል እብ ድግማን እግል ለአንብት ተረት ዛይደት እግል ተህሌ እግሉ ክምሰል ቀድር መተቅብለት ናይለ ድዋር ለአፍህሞ። ቻይና ወአሜሪካ ዲብ ኖስ ኖሰን ሐቆለ ቀረረያሁ ናይ ቢልዮናት ዶላራት ወሱክ ርሱም ጀማርክ ዕላቃተን እት ተአከ ክምሰል ጌሰት ተቃሪር ሸርሖ። ለፍንጌር ትጃረት ዲብ እቅትሳድ ክልኢተን ለድወል ሌጠ እንዴ ኢገብእ፣ እብ ደረጀት እዲነ ዲብ መጃል እቅትሳድ ተእሲር ወደ ክምሰል ሀለ ህዬ ምኤምረት እቅትሳድ ሸርሖ። ሜርሐ ሕዝብ መዓረደት ቬኔዙዌላ ኳን ጓይዶ፣ ሐዲስ ናይ መዓረደት ሓዛብ ንዝም ክምሰል ሀላ ልሸረሕ ዲብ ለሀላ ወክድ፣ ዲብ በዐድ ክሉቅ ለሀላ መሻክል ሲያሰት ዝያድ እግል ልትመክረህ ክምሰል ቀድር ልሸረሕ ሀላ። ኳን ጋይዶ ዲብ ረአስ ኒኮላስ ማዱሮ ጨቀጥ እግል ልክለቅ ለቀድር ረሒብ መዳድ ለቡ ሓዛብ መዓረደት ዲብ በተልያ ምዔላት እግል ሊደ ክምሰልቱመ ለሐብር ሀላ። ጓይዶ ዲብ ሄለል ሰነት 2019 እብ ምራድ ኖሱ ሜርሓይ መትዐደይት ሕኩመት ቬኔዙዌላ ክምሰልቱ ሐቆለ አወጃ እበ ትከለቀ ነዐር፣ እግል ለዐድ ዲብ ድቁብ መሻክል ሲያሰት ክምሰል አተየ ልትፈቀድ። አሜሪካ ለትትረከብ ዲአን ብዝሓት ድወል ምውዳቅ ጸሓይ እግል ኳን ጓይዶ ሰዳይተን ዲብ ሸርሐት፣ ሄለል ቬኔዙዌላ እብ ቀሊል እግል ልትሀወን ክምሰል ኢቀድር እግል ሓለት ምን ቅሩብ ለደሉ ጅሃት ለህድጎ። ለመሻክል ሲያሰት እብ ሰላም እግል ለአክትም፣ እብ ዜረኖት ኖርወይ ዲብ ፍንጌ ሕኩመት ወመዓረደት ቬኔዙዌላ ገብእ ለዐለ ወራታት ዲብሎማስየት አስክ እላ ፍሬ ወፍገሪት ክምሰል ኢትረከበት ምኑ ልትአመር። ሕኩመት ቬኔዙዌላ ዲብ በዐድ ክሉቅ ለሀላ መሻክል ሲያሰት እዴ ቅዋት ካርጅ ክምሰል ቡመ ህዬ ሸኬ። ርኢስ ኒኮላስ ማዱሮ ግዋሬ ላተ ኮሎምቢያ ዲብ ቴለል ዐዱ እዴ ክምሰል በ ዲብ ለሐብር ዴሹ እተ ትወቀለ መደጋግ እግል ልጽነሕ ክምሰል ቀረረ ተቃሪር ለአፍህም ሀለው። ቻይና እብ መቅደረት ኖሰ ለጠወረተ ጣኢራት ለትጸውር ባክረት አው ህዬ መርከብ ዐባይ እግል ጀርቤ አስክ አብሑር ጀዚረት ታይዋን ነድአት። ለባክረት ዲብ ድዋራት እግል ከም ወክድ ክምሰል ጸኔሕ አስክ እለ ምንመ ኢተሐበረ፣ መትመጦረት ወድዮ ለህሌት ጀርቤታት ወራታት ታየኖት እግል ትሰርግል ክምሰልተ ሰብ መዝ ቻይና ሸርሐ ለው። ለጀልበት ዲብ ዮም 17 ኖቨምበር በሐር ግብለት ቻይና እንደ ኬደት ዲብ አባካት ጀዚረት ታይዋን ክምሰል በጽሐት አው ባጽሐት ክምሰል ህሌት ሸርሕ ለ። አሜሪካ ዲብ በሐር ግብለት ቻይና ለትወድዩ ታያን እብ ደቅብ ተዓርድ ለጸንሐት ቻይና፣ ንዲእ ናይላ ሐዳስ ዶነ ክፋል ናይላ መዓረደት እግል ልግባእ ክምሰል ቀድር መሐልሊን ዐስከርየት ለሐብሮ። እተ ክፋል በሐር ግብለት ቻይና ሐዞት ክምሰል በ ለትትቃረም ቻይና ለትትረከብ እተን ብዝሓት ድወል ኤስያ፣ ለጋሪት እብ ህድግ እግል ልትባልሐ ምን ኢቀድረ፣ እግል መትአታታይ ብዕዳት ድወል አርደት እግል ኢለአጥፍሓቱ ልትፋሀመ ለህለ። ሓይሳም ወሓይሳት መጣበላትና እግል ዮም ምሴት ዱሉይ ለዐለ አክባር ዴለ ታመ። ሰላመት ንትርኤ።